ໄໝ່ສູງຄ່າ ໄໝ່ສູງພີ່ນ້ອງຜູ້ປັນແຮງ ຖ້ອມຍິນຂ່າວງາວເຂົາທັງໝົດທັງເສ້ງ. ເມື່ອໃນວັນທີ 28 6 ເດືອນ ປີ 2025 ຂ່າວເຕມີຂ່າວງາວສາມຫົວຂໍ້ຂ່າວ ປອດຫົວຄ່ຳໃນເສ ມາຕໍ່ໄຕ່ໄຂເນປັນພີ່ນ້ອງເຮົາເຂົາ ໄລ່ຖ້ອມຍິນກະຈ້ອມກັນຄ່າອໍ. ອໍ ຄ່າເຮົາເຂົາອ່ອນກັນມາຖ້ອມດ້ວຍຂ່າວງາວກະຈ້ອມກັນຄ່າເນາະ. ນ້ຳຖ້ວມຫາດເຊເວງ ເຊຕອນ ກຽງຮາຍ ຫຼັງເຮືອນ 400 ປາຍ ໄລ່ທົບເພ ວ່າເຊິ່ງໜັງໃນຄ່າອໍ. ທີ່ເຊຕອນ ກຽງຮາຍ ເມືອງໄທປອດຫ້ອງນັ້ນ ຝົນມາຫາໃຫຍ່ ນ້ຳໃນເຖື່ອນໃນລອຍໄຫຼລົງມາຈ້ອມແລ ເອົາເປັນນ້ຳຖ້ວມນ້ຳນອງໃນຫາດເຊເວງ ຫຼັງເຮືອນ 400 ປາຍ ໄລ່ທົບເພນ້ຳຖ້ວມວ່າໃນ. ຫ້ອງການໄພເຮກັງແກດເຂເພສະພາວະເມືອງໄທ ປືນເຜົາໃນວັນທີ 28 6 ເດືອນ ຍາມໄວວັນໃນວ່າ ຈ້ອມໜັງຂໍ້ມູນອັນໄລ່ເກັບຫອມຕອມຕໍ່ເຖິງກາງໃນ 6 ໂມງໃນ ເຊຕອນ ກຽງຮາຍ ຍາເພນ້ຳຖ້ວມຫາດເຊເວງ 10 ເອີງ 32 ໝູ່ບ້ານ ເມືອງໜັງເຊເວງ ພະຍາມິງລາຍ ເອີງຕາດຂວາງ ເອີງແມ່ເປົາ ແລະ ເອີງແມ່ຕຳ ເຊເວງຊຽງຊາຍ ເອີງຜາງາມ ເອີງຕອນສີລາ ເຊເວງກຽງແສນ ເອີງຫວ່ານແຊວ ເຊເວງກຽງຮຸ່ງ ເອີງທຸ່ງກໍ ເອີງປ່າຊ້າງ ເອີງດົງມະຫາວັນ ຫຼັງເຮືອນ 405 ຫຼັງ ໂຮງຮຽນໜຶ່ງທີ່ ໂຮງຢາສອງທີ່ ຂົວລູ່ກວາຍສາມອັນ ເສັ້ນທາງຂາດສາມເສັ້ນ ເຂົ້າໃນນາລູ່ຊຸມໝອກ 250 ເອກາ ໄລ່ໄຂ້ກວນເປັນທີ່ໂຮງຢາ 21 ກໍ ຍ້ອນນ້ຳຖ້ວມແຕ່ອຳມີກວນໄລ່ບາດເຈັບ ກ້ວຍກາໄລ່ປຶດຜຸຍໄວ້ອ່ອງທີ່ຊ່ວຍແຖມກວນທົບເພສອງທີ່ ທີ່ວັດສົບເປົາ ແລະ ໂຮງຮຽນຜູ້ສູງອາຍຸເອີງແມ່ເປົາ ເຊເວງພະຍາມິງລາຍ. ໃນວັນທີ 28 6 ເດືອນ ປີ 2025 ໃນ ຈອມພອງຫຼວງເມືອງໄທ ເພທອງທານ ຊິນນະວັດ ອີກທັງຜູ້ມີປຸນພອນເຂົາ ລົງພື້ນທີ່ດ້ວຍນ້ຳຖ້ວມ ຢ້ຽມດ້ວຍສາຍງາຍເງົາລາຍເສ ຂຶງປອງຕາເຕຊ່ວຍແຖມປັນກວນທົບເພນ້ຳເຂົາວ່າໃນ. ອໍ ຄ່າເຮົາຄ່າອ່ອນກັນມາສືບຖ້ອມດ້ວຍຂ່າວງາວກະຈ້ອມກັນທ່ຽງຄ່າ. ນ້ຳຖ້ວມເໜືອຕາງກາເມືອງສາດຕາຂີ້ເຫຼັກ ລ່ອງກາມາຢາບຜືດວ່າໃນ. ວັນທີ 28 6 ເດືອນ ປີ 2025 ມື້ໃນ ຝົນຕົກມາອຳຖາດເອົານ້ຳແກງອັນມີໃນເກດຕາຂີ້ເຫຼັກ ແລະ ເມືອງສາດ ລົ້ນນອງໃສ່ເໜືອຕາງກາເສ ລ່ອງກາມາຢາບຜືດໄວ້. ກວນໃນພື້ນທີ່ລາດກາທີ່ສື່ຂ່າວແມ່ຂອງວ່າ ຝົນເຕຕົກລົງມາເຈມມື້ວັນທີ 25 ຍາມກາງຄ່ຳ ໃນວັນທີ 26 ກໍຊ້ຳຕົກທັງວັນ ນ້ຳໃນເຖື່ອນໃນເຄືກໍໄຫຼລົງມາປະ ທັງຕົ້ນໄມ້ກິ່ງໄມ້ຫັກເຊິ່ງນັ້ນເສ ຄຳຢູ່ເໜືອຕາງກາແລະ ເຖິງມາວັນທີ 27 ໃນວາຍວັນ ອຳຈາງກາມາໄລ່ເຍົາ. ກວນຫວ່ານເຂົາລາດທີ່ຜູ້ສື່ຂ່າວວ່າ ເມື່ອປີກາຍເດືອນໂທນ 9 ໃນກໍຝົນຫາໃຫຍ່ ໂລກເອົາອັນເປັນຫີນເປັນຊາຍໄຫຼເຂົ້າໃນນ້ຳແກງ ເອົາເກນ້ຳຕື່ນມາ ພໍຝົນມາກໍເຕເປັນນ້ຳຖ້ວມນ້ຳນອງຕາເສ ຊາຍໃນຂຶ້ນມາຈຳເຕເຖິງໂຄເຍົາ ໂລຂຸດແປດຊາຍມັນ ນ້ຳຈັ່ງເຕຈັ່ງໄຫຼລົງກາໄລ່ລີໆ. ພໍຝົນມາຫາໃຫຍ່ເລີເສໃນ ໂກມັນໂລກເອົາໂຄກວນປັງກາຈ້ອມ ໂຄນ້ຳແກງນັ້ນຢານໄກກັນທັງເມືອງສາດໝອກ 4 ຫຼັກ ມີເໜືອຕາງກາຕາຂີ້ເຫຼັກ ມີຊຸມຕາງຂາຍເປັນແຕ້ວໄວ້ ເປັນຕາງເພຫວ່ານໂຮມໜ້າລິນວ່າປອດຈານ. ທີ່ເມືອງສາດໃນເມື່ອປີກາຍກໍນ້ຳຖ້ວມນ້ຳນອງເສ ເອົາໂຄນ້ຳກົກລູ່ກວາຍກາ ລ່ອງຊື້ຂາຍກາມາ ລ່ອງຕໍ່ໂຄກຸນໄລ່ກຶດຢ່າງກາເລື່ອນປາຍວ່າໃນ. ອໍ ຄ່າເຮົາຄ່າອ່ອນກັນມາສືບຖ້ອມດ້ວຍຂ່າວງາວກະຈ້ອມກັນທ່ຽງຄ່າເນາະ. ຊຶກມານຫຼອກກວນເມືອງໜອງວ່າ ປ້າຍກາຕ່າງເມືອງກໍເຕຮ້ອງປອກຄືນ. ວັນທີ 27 6 ເດືອນ ປີ 2025 ຍາມກາງໃນ 9 ໂມງ ຊຶກມານ ແລະ ຫ້ອງການຝ່າຍພວງງຳຫ້ອງກວນວຽງເມືອງໜອງ ເຊເວງເກຊີ ມາທົບເສລາດໃຫ້ກວນເມືອງເຂົ້າຮັບທາມການຊຶກ. ກວນໜຸ່ມເມືອງໜອງກໍໜຶ່ງລາດທີ່ຜູ້ສື່ຂ່າວວ່າ ກຳລາດລາຍແຂງ ກຳລາດລາຍອ່ອນເຮັດໃນອໍ. ເຂົາລາດວ່າປອກໜ້າມາເຕໃຫ້ຈົກແຄບເມຕາຮັບການຊຶກໃນ ໃຜກໍປ້າຍອຳລອດໃນຄ່າວ່າ ພໍປ້າຍກາຢູ່ນອກເມືອງກໍເຕໂຮມກັນທັງຝ່າຍກ່ຽວຂ້ອງເມືອງນັ້ນເສ ໃຫ້ປອກເມືອງຄືນ. ເສຍເມື່ອຊຶກມານອອກເປິງເກັບຊຶກທີ່ເມືອງໜອງໃນ ໄປຢາມຫ້ອງທົບລາລ່ອງເຕເກັບຊຶກເຊິ່ງໃນ ປອກໃນເປັນປອກອ່ອນຕາງສຸດ ຊ້ຳໄປແຈກປ້າໄວ້ກ່ຽວລ່ອງເປິງຊຶກມານ. ໃນຫຼີກໄວເປິງໃນມີຂໍ້ເຢືອງອ່ານເປິງເກັບຊຶກມານ ໃນນັ້ນປ້າໄວ້ວ່າ ສັງເຂົ້າຮັບການສຶກໝານເຕໄລສັງ ແລະ ກວນເຊິ່ງຫືຕຽມລອດການສຶກໝານໃນເຊີໄນ. ກວນເມືອງໜວງລາດວ່າ ກວນໜຸ່ມປ້ອນໄນແຕ່ປາຍເສຍເມີເຂົາອອກເປິງມັນປຸ້ນເຍົາ ອັນເຕສົກເມໄນແຕ່ເຂົາເຕມາລາດແທ່ງກຳໜຶ່ງໃນຄາວ່າ ໃນຕໍ່ເຖິງວັນນັ້ນກໍໃຜອຳຢູ່ເຍົາ ເສຍເມີສຶກໝານປືນເຜົາຍຶດກາອຳມີໄວ້ໃນເສ ອອນກັນປາຍກໍນຳ ຊອມໜັງໃນໄວເປິງເຂົານັ້ນແຕ່ລາດໄວ້ວ່າ ກວນເຊີເຂົ້າໃນແສນຕາຮັບການສຶກ ຕັກໄລ່ຮັບການສຶກ 24 ເດືອນ ສັງວ່າເປັນກວນໝໍຕີນໝໍມືເສ ຝ່າຍສຶກໝານຮ້ອງກາກຳຊື່ແຕ່ ໄລ່ຮັບການສຶກ 36 ເດືອນ ອີງເໜີຕາງໂລຕັບສຶກເສ ຈັ່ງໄລ່ຮັບການສຶກຄາວຕາງ 5 ປີວ່າໃນ. ອໍ ຂ້າຍິນຊົມຂອບໃຈໃຫຍ່ນຳເຖິງພີ່ນ້ອງຜູ້ປັນແຮງຖ່ອມຍິນຂ່າວງາວເຂົາທັງໝົດທັງເສ້ງຄ່າ. ໄມສູງຄ່າ.